بسم أبون والدن منفس قدوسن هذا أملاخ أمين. معالتاوي نبابات صوم اللدة عربي كلتا تقري كلتا شحن أسران شدشتن. ካልአይቲ መልእኽቲ ጳውሎስ ናብ ጢሞቴዎስ ምዕራፍ 2 ካብ ፍቕዲ 8 ክሳብ 19 ነቲ ካብ ዘርኢ ዳዊት ዝተወልደ ካብ ሞታት ዝተንስአ ኢየሱስ ክርስቶስ ዘክሮ እቲ ኣነ ዝሰብኮ ወንጌል እዝዩ በዚ ወንጌል እዚ ከዓ ከም ገባር ክፉእ ተኣሲረ ሓሳረ መከራ ጸግባለኹ ቃል አምላኽ ግን አይእሰሩኒ ስለዚ እቶም ሕርያት ነቲ ዘለዓለማዊ ክብሪ ዘውህብ ብክርስቶስ ኢየሱስ ዝርከብ ድሕነት ምእንቲ ክረኽቡ ንኹሉ እዕገሳለኹ أمور قالي مسؤول تموتناس مسؤول أبي وتكنبرينا أنت تعجزنا مسؤول أخذنا جسنا أنت خدنا يو مسؤول كخدنا إيه نحنا أنت تعلمنا يو نسو نرأسو كخيرا يكالون يمو أمون كوينو يزنبر نتوم زسمعوه زسحتهم ربحا بزيبلو قال كي بقاسو أبقرم إجزيابيهير إنا مسكركا إزي أذكرهم نرأسخا اتقال حكي بغمعنا زمقل زحفر زيبلو فتون عياي جيركا نأملاخ كترئيو تعار نتفر زيبلو رخص زربا قنا أجلسلو نبرسي النت إنا جددو يخدو يومو اتي زرباهم كمن شرو إنا لحمة زبالا إيو أمونغوهم هيمونيوسن فيليتوسن زبهالو يركبوهم نساتهم كاب امنت زنبيلهم تنسائي موتان قدم حجي كوينيو إنا بلو امنت بزحات سبات يقلابوت قالو اتي تصنع مسرات أملاخ جنا زي النقانقي إذا ما حتى مزون اللو إجزيابيهير نتومناتو زبلو يفلطوبي سم إجزيابيهير نسمي زبلو كله خاء كبع مسا يرحق قدامي بيتروس معرف حموشته كفقدي كلته سقاب شمونته نتي مساخاتكم زلو مقواسة أملاخ قواسيوو بفتاو كم فقد أملاخ مبر بقدي أيخون بتحقواس مبر مانتي خنتو ربحاون أيخون نتي مقواسة أرأيا نخون كموو مبر أبتن محبرات كم قويتوت أيتخونو اتحالق أقواسوت مستقلت أدما زيت املو أخليل كبري كتقبلو إيخوم كم أخاء أتم من إسي نتوم زعبيخوم تجزئوهم أملاخ نعبياتي معاتهم نتحتات جنا تسقى يهبهم كم زبل دما تحتنا لبيسكم نحد حدكم أقلقلو داقيم بجيزيو نسو لعلم انتخبلكم أب تحتي اتعاد صنعتي إيد أملاخ تحت بالو نسو يحاليلكم إيومو نخلو حاليتكم أبقو أو دقوة ديابلوس اتمت أرورتكم زوحت أوداليو كم زغازو من بسا يزور اللومو تتنققو نقحو قبرها واريات ملاح عسل تخلته قاب شوعته كساب عسل تخلته إنه ملاح إجزيابيهير أبتقاو دو بله أبتابيت مأسر تدما برهان بره نبيتروس هون مسنجر يوتنكيو قالتيف كاتنس إلو أبرابرو يتمقاو حد ما كاو داو ودقه يتملاح كات عاتق أسان كاونايتو بلو نسو دما قومو قبره اتي ملأخ كأ كدانكا تخدنمو سعبني بلو بيتروسون وزيو سعبو انتخوانا رأي زرئي زلو يمسلو نبرنبر اتي بملأخ زخوانا حقي مخانو ايفلت النبرة نتوم نتا قداميتن كالأيتن معصو زحلو مسحالفو نابتا ناب كتما اتمرح معصو حاتين بصحو بعلاون تخفتت اللوم وزيهم كأ حنت من قد حلفو شعو اتملأخ حدقو بيتروس ناب لبو مستمل سدما إجزيابيهير ملأخو لإيخو كاب إيد هيرودوسن كابته هزبي أيهود
ዝጽበይዎ ዝነበሩ ኩሉን ከም ዘድሓነኒ ብሓቂ ሕጂ ፈለጥኩ በለ ነቲ ነገር ምስ ኣስተውዓለ ናብ ቤት ማርያም ኣደ እቲ ማርቆስ ዝበሃል ዮሐንስ መጸ ኣብኡ ኸኣ ብዙሓት ተኣኪቦም ይጽልዩ ነበሩ يخوانن اللون قراتك عبزلباي ميزان يسن اللو فقرخا زيت تسكب مكور مكبيخ معار وليلا أرنقوس عرفتي وقت معي نفسي تدلا سلازي يملخك كالخو أميني يسجل كالخو دنين سلازي يملخك كالخو أميني يسجل كالخو ወንጌል ሉቃስ ምዕራፍ 1 ካብ ፍቕዲ 39 ክሳብ 57 በቲ ጊዜ እቲ ማርያም ንመገሻ ተበገሰት ቀልጢፋ ድማ ንዝባን ይሁዳ ናብ ሓንቲ ዓዲ ደየበት ናብ ቤት ዘካርያስ ኣትያ ኸኣ ንኤልሳቤጥ ሰላም በለታ ኤልሳቤጥ ቃል ሰላምታ ማርያም ምስ ሰምዐት እቲ ህፃን ኣብ ከርሳ ተሰራሰረ ንኤልሳቤጥ ድማ መንፈስ ቅዱስ መላአ ብዓቢ ድምፂ እውን ዓዊላ ንስኺ ካብ ኣንስቲ ዝተባረኽኪ ኢኺ እቲ ካባኺ ዝውለድ ህፃን እውን ዝተባረኸ እዩ ዓደ ጎይታይ ናባይ ክትመጺኸ እዚ ካበይ ኮነለይ እነሆ ድምፂ ሰላምታኺ ምስ ሰማዕኩ እቲ ህፃን ኣብ ከርሰይ ብሓጎስ ተሰራሰረ እቲ ካብ እግዚአብሔር ዝተነገረኪ ቃል ከም ዝፍጸም ስለ ዝኣመንኪ ብጽእቲ ኢኺ በለት ማርያም ድማ በለት ነፍሰይ ንእግዚአብሔር ተዕብዮ መንፈሰይ ከኣ በኣምላኽ በትመድሓንየይ ባህ ይብሎ ወርደት ባሪያው ስለ ዝረአየ እቲ ሓያል ዓብዪ ነገር ገይሩለይ እሞ ስሙ ቅዱስ እዩ እነሆ ካብ ሕጂ ኩሎም ወለዶ ብጽእቲ ክብሉኒ እዮም ምሕረቱ እውን ነቶም ዝፈርሕዎ ንውሉድ ወለዶ ይነብር ሓይሊ ብቕልጽሙ ገበረ ንኹሩዓት ብሓሳብ ልቦም ዘረዎም ንሓያላት ካብ ዝፋውንቶም ኣውረዶም ንዝተዋረዱ ኸኣ ልዕል ኣበሎም ንጥሙያት ብጽቡቕ ነገር ኣጽገቦም ንሃብታማት እውን ጥራይ ኢዶም ሰደዶም ከምቲ ነቦታትና ንኣብርሃምን ንዘርኡን ዝነገሮም ክሳብ ዘለዓለም ምሕረቱ እናዘከረ ንእስራኤል ባርያኡ ተቐበሎ ማርያም ኣስታት 3 ወርሒ ዝኣክል ምስኣ ወርሐት ድሓር ከኣ ናብ ቤታ ተመልሰት ኤልሳቤጥ እትወልደሉ እዋን በጽሐ ወዲ እውን ወለደት عرفت لبي قسانة أقمروس تسمهر أمان بأمان حلالي نعي مساخ منبار سلزي يملخك اللخو عميني يسجدل كاللخو سلازي يملخك اللخو أمين يسجدل كاللخو دمين لعماي يخوانن اللون قراتك عبز اللباي
زملو فقرها زيت تسقب مكور مكبيخة معار وليلا فكر نقوس عرفتي وقت ماي نفس تجلا سلسي يملخك اللخو عميني يسجدل كالخو جنيني نوغويتا نخلو تملخ እግዚአብሔር አቦ ተሓደ በይኑ ወዱ ዝኾነካ ኢየሱስ ክርስቶስን መንፈስ ቅዱስን ኣብ ልዕሊ ሰማያት ትገዝእ ነመስግነካ ንባርኸካ ነገልግለካ ንሰግደልካ ንእመነልካ ብግሩምነትካ ንዛረበልካ ስለ ትዕቤትካን ልዕልናኻን ነመስግነካ ኣለና ኦ ጎይታናን ኣምላኽናን ገንሸል ኣምላኽ ነቦ ሓደ ወዱ ሓጢኣት ዓለም ተረሕቕ ጸሎትና ተቀበል ኦ አቢማና አቦኻ ተቀሚጥካ ዘለኻ መሐረና ንስኻ ንበይነኻ ቅዱስን ለኩሉኒኻ ኩሉ መዓልቲ እባረኸካ ኣለኹ ንተቅዱስ ስምካውን ዘላለም ዓለም ውድሶ ኦ አምላኸይ ኣብ ምድሪ ሕግታትካ ብርሃነይ ስለዝኾነ ካብ ለይቲ ኣትሒዛ መንፈሰይ ናባኻ ተንግህ መድሓኒይ ስለዝኾንካ ንመገድኻ እኽተሎ ኣለኹ ኦ ጎይታ አንጊህካ ንድምፀይ ትሰምዖ አንጊህ ድማ ኣብ ቅድሚኻ እቐውም ንስኻውን ትርእየኒ ክብሪ ንእግዚአብሔር አቦን ጎይታ ኢየሱስ ክርስቶስን መንፈስ ቅዱስን አሜን ኦ ጎይታ ኃጢአትና ሕደገልና ኦ ጎይታ በደልና ይትጸብጽበልና ኦ ጎይታ አበሳና ይቀርበለልና ኦ ጎይታ ንሕሙማት ህዝብኻ በፀሐዮም እሞ ምንት ተቅዱስ ስምካልካ ፈውሶም ኦ ጎይታ ነቶም ዝሞቱ አቦታትናን አዴታትናን አዋትናን አሓትናን ካ ነፍሶም አዕርፍ ኦ ካብ ኃጢአት ንጹህ ዝኾንካ ጎይታ መሐረና ኦ ካብ ኃጢአት ንጹህ ዝኾንካ ጎይታ ርድአና ልማናኻ ተቀበለልና ክብርን ምስጋናን በፍጹም ማዕረግ ቅድስና ንዓኻ ይግባእ አሜን ኦ ጎይታ መሐረና ኦ ጎይታ መሐረና ኦ ጎይታ ባረኸና አሜን ተስደጉ ይለባት ውድቀቴን ጠላት ሲጠብቅ ከፋልኩኝ ወደ ከፍታ በእምነት የተማመነ ድላለው የማታ ማታ ቅዱስ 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 እግዚአብሔር ጎይታ ሰራዊት ሰማይን ምድርን በክብርኻን ብልግስኻን ምሉአቴን ኦ ንኩሉ ትመልኽ እግዚአብሔር አቦ መሐረና ኦ ጎይታ ሰራዊት አምላኽ ኃይልታት ምሳናኹን ምኽንያቱ ኣብ ግዜ ሽግርናን ጭንቀትናን ብዘይካኻ ረዳእ የብልናን ኦ አምላኽ አባና ሕደር ንበደልና የቕሬታን ምሕረትን ግበረልና እቲ ብድሌትናን ብዘይድሌትናን ዝገበርናዮ እቲ ብፍላጥን ብዘይፍላጥን ዝሰራሕናዮ ስውርን ግህዱን ዝኾነ ኃጢአትና ምንትቲ ኣብ ልዕሊና ዝስመ ቅዱስ ስምካልካ ኦ ጎይታ ይቕረበለልና ኦ ጎይታ ከም ምሕረትካ ደኣምበር ከም ተግባርና ኣይኹን ኦ እግዚአብሔር አምላኽ ኃይልታት ቅድም ኩሉ እዋን ዝነበርካ ንዘለዓለሙን ህልው ዝኾንካ ፀሓይ ብመዓልቲ ከብርህ ጸልማት ከዓ ንዕረፍቲ ደቂ ሰባት ዝፈጠርካ ኦ ንጉስ ዘለዓለም ነዛለይቲ እዚኣ ብሰላም ሕዲርካ ናብዛ መጀመርታ መዓልቲ ስለዘእተኻና ነመስግነካ ኣለና ኦ ንጉስናን ንጉስ ዘለዓለምን ብርሃን ገጽካ ክትንጸብረቐልና አምላኻዊ ብርሃን ፍልጠትካውን ከተብርሃልና ንልምነካ ደቂ ብርሃንን ደቂ መዓልትን ክንከውን ኣብቃዓና ኦ ጎይታና ምንትዛ መዓልቲ እዚኣ ብቅድስናን ንጽህናን ብሰናይ ምዕዶኽን ሓልፋ ነቲ ዝተረፈ ህይወትናውን ብዘይ ዕንቅፋት ክንፍጽሞ ሓግዘና ምስ ርህሩህን መፍቀሪ ሰብን ዝኾነ ሓደ ወድኻ ኢየሱስ ክርስቶስን ወሃብ ጸጋ መንፈስ ቅዱስን ክብርን ምስጋናን ውዳሴን ኣምልኾን ሎምን ኩሉ ሳዕን ዘለዓለም ንዓኻ ይኹን አሜን ኦ ንብርሃን ትልእኮሞ ዝፍኖ ንፀሓይ ኣብ ልዕሊ ሓጥኣንን ጻድቃንን ተብርቕ ጎይታ ንፀሓይ ኣብ ኩሉ ዓለም ከብርህ ዝገበርካ ልብናን ኣእምሮናን ምስተውዓልና ናብርህ ኣብዛ መዓልቲ እዚኣ ደስ ከነብለካ ዓድለና ብጎይታና ኢየሱስ ክርስቶስ ካብ ኩሉ ክፉእ ነገር ዘበል ሓልወና
ካብ ኩሉ ሓጢኣትን ካብ ኩሉ ተጻራራ ሓይልን ኣድሕነና ምስርሕ ሩሕን መፍቀሪ ሰብን ዝኾነ ሓደ ወድኻ ኢየሱስ ክርስቶስን ዋሃቢ ህይወት መንፈስ ቅዱስን ክብርን ምስጋናን ውዳሴን ኣምልኾን ሎምን ኩሉ ሰዓን ዘለዓለም ንዓኻ ይኹን ኣሜን። ኦ ጎይታ መሓረና ምሕረትካ እውን ኣብ ዝሓልና ኣብ ነፍሲ ወከፍ ሰዓትን ግዜን ኣብ ሰማይን ምድርን ብኽብረት ዝስገደልካ ክርስቶስ እሙን ኣምላኽና በዓል ነዊሕ ትዕግስትን ብዙሕ ምሕረትን ብሰናያት ዝተመላእካ ርህሩህን ነቶም ኣነ ዝቐዳማዮም ሓጢኣተኛታት እትምሕር ንሓጥእ ብንስሓ ተመሊሱ ብህይወት ክነብር እምበር ሞቱ ዘይትደሊ ምእንትቲ ዝጽበዮም ዘሎ ተስፋ ሰማያት ክረኽቡ ንኹሎም ናብ ድሕነት እትዕድም ኦ ጎይታ ኣብዛ ሰዓት እዚኣን ኣብ ኩሉ ሰዓታትን ልመናና ተቐበል ህይወትና ኣቃናዓልና ትእዛዛትካ ክንገብር ምርሓና መንፈስና ቅድስ ስጋናን ሓሳባትና ናንጽህ ትምኒትና ወንስመር ሕማምና ፈውስ ሓጢኣትና ሕደገልና ካብ ኩሉ ክፉእ ሓዘንን ስቅያት ልብን ርዳኣና ብህልውናኦም ክንዕቆብ ብቅዱሳን መላእኽትኻ ሓልወና ናብ ውህደት እምነት ክነምርሕ ምእንቲ ናብቲ ዘይምርመርን ዘይውሰንን ፍልጠትካ ክንበጽሕ ዓድለና ንስኻ ንዘለዓለም ብሩኽ ኣምላኽ ኢኻ ኣሜን አሚን ይሰግደል ካለኹ ደኒነ የምልኽ ካለኹ አሚን ይሰግደል ካለኹ ደኒነ ስለ ግብርታትካ መስኪነ ለዋጓሳይኻ ብኣፋሲነ ስለ ውዕለታትካ መስኪነ ለዋጓሳይኻ ብኣፋቀሲነ